ಸಿರಿಪಣ್ಣ ಸಿರಿ ಸಂಸಾರಲ್ಲ ಸ್ವಾಮಿ ಸತ್ಯವು ಮಂಡ್ಯಕರ್ ತಲೆಮಣೆ ಬಂದ್ಬಿಡ ಓಮಿದುಕೊಂತ ನದಿವಗೋ ಎಡಭುಜರ ಪೋಳೆ ಎಡಭುಜರ ಪೋಳೆ ಎಡಭುಜರ ಪೋಳೆ గుర్తు దగ్గర మాట్లాడట్లా దేవుడు ఎండ కొరపంటారు స్వామి ఇలా కదా తలలో పెట్టి ఆయన రాష్ట్రాలతో కష్టం మడితో చెయ్యాలి ఈయనన్నది ఆయన ఆయన మదిపో ముందు మదిపుడిని మదిపుతూ ఈ మండగల కాలానికి బొసపుతూ కట్టుగా పూనకవదిగే మండగల కాలమానికి నిత్యకోరి జగన సింహాలుగా నిత్యకోరి నిత్యకంబులు అత్యాసరు సుందంగా దిగులోకి నిత్యారాపుతి ధర్మనగరంలో పార్వంతిరవల్లి ఏళ్ళు పొత్తు ఉందంగా ఆ వండకల కర్మని ఉందంగా ఆ ఒక్కల పట్ల భూమి మన స్థానపతి ఉందంట ఆ మూడిలో రక్షణ పొందుతారు ఈ సంసార ఇది బట్టి పన్నెండ గురించి సాధనంగా ఆ సత్యము నమ్మకాలు వెళ్తున్న శక్తిగా పడుతున్నా ఆ మూడిన రక్షణ పట్టు కుటుంబం ఈ సంసార శిల్పుకున్న శిల్పు ఆ మూడాయి పడ్డాయి గుంపాడుతూ పొద్దున్న ఎన్నో ఉండే కాలం ఆ కట్టించున్న కఠిన నమ్ముతూ ఆ ప్రభావాలు ఇని మండగల కాలం అనేటు ఆ సత్య భక్తుల బుద్ధి చెప్పాల్సిన సెలవు బుద్ధను ఆ సత్యల నదిని ఆ పడ్డాయి పదవికి సాగుతింత కారణిక నలుపులు ఆ మూడాయి లేట్ల కట్టే సాగుతింత తీసుకున్న కారణిక నలుపులు అవే బ్రతికలు విస్తారం వల్ల సత్యన కట్టిన బుద్ధిల కంటే వల్ల సత్యల నది వల్ల సత్యదాసి ఎన్నవట్టుమో ఎన్నవట్టు ఊరేజాగల కాలకి కొట్టేది కుటుంబ మాసం బతుకునే సంసారం అవేనట్టు ఎక్కడాలే ఈ ఉంటేసి సుంటాడు ఈ భూమిని బతుకున్న సంసారంలో పెద్ద మాట ఒడపట్టే శంకర్ నాలుగు సిమెంట్ మగనించిన మరడాది మగ్గనెట్టు మగనించిన కట్టుల గిట్లా నూరుపాడి బ్రహ్మసభ తంత్రి జననం జనంతో కట్టుల అత్యగట్ల బ్రహ్మసభ కత్తుకుంటు పట్ల స్వామి సత్యోగు ఈ మండకారత్తలు మన గిరియాకులు మనతో బతించిన కట్టు ప్రకారం స్వామి సత్యోగు ఎనభుజర పోడే ముజర కత్తులు లాగులు మనం పల్లె బుద్ధ పొలవట్టే మనలో గ్రామ కుటుంబత్తను రాసియాత్రి ఒకేరు బొక్కెళ్ళు సింగార్తలు కట్టులు తొలబట్టే మన బయట దేవుడమట్లా కుడుబత్తు రాసియాత్మ సిరిపండ సిరి సంసారంలో స్వామి సత్యోగు మండకారు తలమణి ಬಂದ್ಬಿಡ ಓಮಿದುಕೊಂತ ನದಿವಗೋ ಎಡಭುಜರ ಪೋಳೆ ಎಡಭುಜರ ಪೋಳೆ ಎಡಭುಜರ ಪೋಳೆ
రకమైనకు ఉదయానికి పడింది. ఏని ఉదయాత్మకం ఇక్కడ అలా సూర్యజాతకాలకు దేవుడున్న ప్రకార ఇంట్లో మానవుడు మనకు తెలిసే ఉన్నట్టుకు ఉన్నతాలు ఉన్న నంబర్ కదా నమ్మలను ఇందు పడుతున్నట్టు నిన్నను గుర్తు నిన్న సులభమైన ఈ ప్రాణకులను ఈ నట్టాలపై వెళ్ళి వచ్చారు. ఆ ప్రకారం 3 మాసం ఇచ్చిన భూమి రావడం ఇంకేదో నీటి మీద ఉద్దేశించలేదు. అనేక మంది బట్టి అంటే మాయకు విధంతో ఈ నరకాలను ఇంకే గ్రామం నీటిపడికి పేరు నష్టపడుతున్న అదే ఎక్కడ రమణ గోవింద రమణ కర్తులు వండగల మూజుల కర్తుల రమణ కర్తుల గట్ట మన రాజు గురించి కర్తుల గట్ల తూర్పాడు బ్రహ్మాస్త్రకి తంతుని జనన జనార్త కర్తుల గట్ల కర్తుకుడు మొదల
ಮುದಿರಾಗತ್ತುಗಳಾಗಲೇ ಫಂಡರ್ ಕಬುತ್ತಿರ ಬಣ್ಣ ಬುದ್ಧ ಅಟ್ಟುನಬ್ಲ ಮಂಡಲಾಗ ಬಲವಣೆ ಗೊತ್ತುಲಾಗಟ್ಲ ನಿಗಲು ಕೊರಿಂಚಿ ಮೆಚ್ಚನ ಮಾಯು ಒತ್ತುದೇ ಪ್ರೀತಿದೆ ಒತ್ತುದೇ ಪ್ರೀತಿದೆ ಒತ್ತುದೇ ಪ್ರೀತಿದೆ ಹರಿನಾರಾಯಣ ಗೋವಿಂದ ಪ್ರೀತಿ ಅಂದಟ ಜನಮಾಯಕ್ಕೂ ಸಂತೋಷ ಆಡಿ ತಲಮನೆಯಿಂದ ಮನ್ಪಡ ಜೈನ ಋಷಿನ ಪವಿತ್ರವಾದ ಜೈನ ಋಷಿನ ಗೂಡು ಭೂಮಿ ಮನೆ ಅಂಜಾತ ಹೊಸಭೂತ ಬತ್ತನ ಬಂತು ತಲಮನೆಗೆ ಕೆಂಪಲಂಕಾರದ ಹೊಸಭೂತ ಬತ್ತನ ಬಂಟಾಣಿ ಜೈನ ಋಷಿ ನಿರಾಸ್ವರ ತಂದಿರಿக்கு ಓಲಿನ ಬರಿ ಬಲ್ಲೆ ಬಳಿಮೇಟಿ ಕವಡೆ ರಾಶಿ ಮಾಡಿ ಗುಣಗ ತೋದಿನ ಮಂಡಗರ ತಲಮನೆಗೆ ಜೈನ ಋಷಿನ ಸತ್ಯನು ಧರ್ಮನು ಪರಿಶೋಧನೆ ಮಾಡ್ಬರಾಗತ್ರ ಅನ್ಯಾಯ ನಡಪಡಕ್ಕೆ ಕೆಂಪಲಂಕಾರದ ಹೊಸಭೂತ ಬತ್ತಿ ನೀರು ಬಂತು ನಿರಾಸ್ವರ ತಂತ್ರಿಗೆ ಹೋಗಿನ ಬರೆ ಹತ ಗಟ್ಟೆ ಮತಿ ಬೆಟ್ಟೆ ಕಷ್ಟ ಆಟದಾನೆ ಮಾಡ್ಕೊಳ ಜಾವತ್ತೆಡೆನು ಸತ್ಯನು ಎಡ್ಡ ಬೇಲೆಯನ್ನು ಬಂತು ಪಂಡೆ ಅನ್ಯಾಯನು ಕಪಟನು ತೋಜೆ ಐದು ಕಾತ್ರ ಏನಡ 14 ಬಾರಿಗೆ ಸತ್ಯ ಆಯ್ತು ಜಾವತ್ತೇನಡ ಬಲೆ ಸತ್ಯದ ಬಲೆಯನ್ನು ಬೀಜಿದ್ದೇನಡ ಗೊಬ್ಬಿಯಾಳು ಸತ್ಯಡು ಗೊಬ್ಬಿಯಾಳು ತಂತ್ರಿಯೇ ಎಡ್ಡ ಬೇಲೆ ಎಂದು ಬಂಡಾರು ಸತ್ಯದ ಬೇಲೆಂದು ಬಂಡಾರು ಪಾತೇರ್ನ ಮೊಡಂಕು ಮಾರ್ಪುಣ ಕಪಟ್ಟ ಅನ್ನುವಂತ ಬಂಡಾರು ಹಿರೇನು ಬುಡೆ ಹಿರೇಂಚಿನ ತಂತ್ರಿ ಹಿರೇನು ಬುಡೆ ಎನ್ನುವಂತ ಬಂಡಾರು ಸತ್ಯ ಜಾವತ್ತೆ ಆಣಿಗೆ ಕೈ ಬತ್ತಿಂಜಿನ ತಂತ್ರಿ ಪ್ರಾಣಮಾಣಿಯನ್ನು ಇನಿ ಹೀಗೆ ಕೊಡಕ್ಕೆ ಪತ್ತಿಂಜಿನ ಕಟ್ಟುಬಾಟ್ ಅತ ಇನಿ ದೇವಕೃಷ್ಣ ಜೈನ ಋಷಿನ ಕಾಲುಡಿ ಈ ತಲ ಮನೆ ನಾನ ಇಂಚಿನ ಬೇಲೆ ಮಾಡ್ಕೊರಬಲ್ಲಿ ತಂತಿಯೇ ಹಿರೇಗು ಎಂಕೊಂಜಿ ಹೋಗೋಣಗ ಹೋಲೋಣಗ ನೇಮನೇರನಗ ಹಿರೇಗಿಲನ್ನ ಬಳತವಾಗುದು ನೇಮನೇರಿನ ಗೊತ್ತ ಅಗೆಲೋಣಗ ಹಿರೇಗಿಲೊಂಜ ಗೆಲಿನ ಪಟ್ಟ ಬರಕ್ಕೆ ನೋಡ್ಬೇಕು ಎನ್ನ ತಂತ್ರ ಮಂತ್ರ ಜಪಕ್ಕೂ ಕವಿರ್ತಿ ಬೆತ್ತದ ಪೇರೆಂದು ಬಂತು ಕವಿರ್ತಿ ಬೆತ್ತದ ಪುಲಿಯಲ್ಲ ಎಂದು ಬಂತು ಅಮೃತದ ಬರ್ಪಾಯ ಪುಲಿವಾಲಿಗೆ ಬರ್ಪಾಯ ಅಂಚತ ಕುಂಬಳದ ಕೈಪೂದು ಮಾಡಿದೆಂಕು ಜಯಿಸಿದಿನ ಪಂಟನ ಬಾಳ ಪಂಡಾರ ಬಟ್ಟ ಅವರನಿಗೂ ಬರ್ಪಾಯ ಎನ್ನ ತಂತ್ರ ಮಂತ್ರ ಜಪನು ಕೆಡ್ಸೆ ನಾನೇ ಇಂಕು ಮುಳ್ಪಾಡು ಪೋಪಿಂಜಿನ ಸಾಧ್ಯತೆ ಈ ತಲಮನೆಟ್ಟೇನು ಜಗತ್ತಿನ ಬಲದ ಭಾಗ ಬತ್ತಿಂಜಿನ ಮಹಾತಂತ್ರಿ ಇಳೋಸ್ವರ ತಂತ್ರಿ ಆತೀನಿ ಮರಳಾದಿಮ ಕರೆಟ್ಲೆ ನೀನಿ ಬ್ರಹ್ಮ ತತ್ವಗಾತಿ ಕಣ್ಣುಗೂ ತೋಜಿನಗ ಮಾಯ ಪಾತೇರ್ನಗ ಸತ್ಯ ತೂನಗ ಮಾಯ ಅಂತ ಬಂದ್ಪಾಯ್ತಿನ ಪ್ರಾಣಮಾಣಿ ಆತೀನಿ ಮರಳಾದಿಮ ಕರೆಟ್ಲೇನು ಸಂಚಾರ ಹಿಡಿಪಿಂಜಿನ ಸತ್ಯ ಆಟೆ ನೀಕಿಲೆಗೆ ಹೋಗಮಾಯ ಹುಟ್ಟಿನಿ ಅಪ್ಪೆಗೆ ಇಲ್ಲಿಡಪ್ಪನ ಇಂಕು ತಂತ್ರಿ ಕಥ ಎಂಕ ಹಾಕುದು ಆಟೆ ನಿಕ್ಕಿ ಕಾಲ ಯೋಗ ಇನಿ ಕೂಡ್ತು ಬರ್ತದೆ ಇನಿ ಅವೇ ನೀ ಗ್ರಾಮಗೋ ಆಜಿಮಾಕಣಿಗೆಲ್ಲ ತೋಜೊಂದಿತ್ತನ ಸತ್ಯ ಇನ್ಯಾವ ಸತ್ಯ ನೀ ಬಲ್ಪು ಕಾಣು ಬಲ್ಪು ತೋಜು ಬರ್ತದೆ ಆಟ ಎಡ್ಡೆ ಮದ್ದು ಪೆಟ್ಟೆ ಕಜ ಮರಳು ಆಜಿಮಾಕಣಿಗೆ ಮಗರಿಂಚಿನ ಬರ್ತುಲ್ನ ಗಟ್ಲ ಜನಂಟು ಗೊತ್ತುಲ್ನ ಸಿಂಗರ್ತನ ಗರ್ತನ ಮಂಡದಾರ ತಲಮಣೆ ಮುಜಲ ಗರ್ತುಲ್ನ ಗಟ್ಲ ಕೊರಿಂಚಿ ಮಿಚ್ಚೆ ನಮಗೆ ಸಂತೋಷ ಗೃಹಪತ್ನಾಜಿಗೆ 10 ಕುಟುಂಬ ಏನ ಪಿಂಗಾರ ಸರ್ಗಂತ ಪುಸ್ತಕ ಗುರಿ ನಡೆದು ಬರ್ತಾನೆ ಉಳಿಯಾಟ ಸಂತೋಷ ಉಳಿಯಾಟ ಸಂತೋಷ ನಾನು ಮಿತ್ತಿಗೆ 14 ಬಾರಿಗೆ ಸತ್ಯ ಆತು ಅಪ್ಪ ಸತ್ಯ ಜಾವತ್ತೆ ಬರುವಳು ಉಗ್ರ ರೂಪಡು ಉಗ್ರ ಸ್ವರೂಪಿಣಿ ಆತು ಬರುವಳು ನಿಗರಣ ಏನಾಯ ಇಡಿ ಓಡಿ ಬಟ್ಟ ಬರ ಬಂಡಾರ್ತೋಳ್ಳೆ ಜಾವತ್ತೇನ ಬಡದ ಭಾಗ ಬತ್ತಾ ಉಂಟೆ ಕಳ ಶುದ್ಧ ಮಾಡ್ತೋಳ್ಪೆ ಕಟ್ಟು ದೇವರಿಗೆ ಉಳ್ಪೆ
कटा विचार पण आहे कटा विचार पण